केबे कोन पर्व पर्वाणी होची एडा कार्तिक मास रो होची पर्व पर्वाणी हां माघ मास रो होची हां आउ संक्रांति संक्रांति होची हां 3 वर्ष थरे यज्ञ मध्य होची इडी हां आपरो हां आउ से अनुजाई चली छी बड पर्व होची एडे महाशिवरात्रि शिवरात्र ओडे होची हां ଏମିତି ସବୁ ଯାହା ପ୍ରକାର ଗୋଟେ ଗୋଟେ ହେଉଛି ମହାପ୍ରଭୁଙ୍କର ଇଏରେ ଆଉ ବୁଝିଲେ ଏଠି ଯଜ୍ଞ ମଧ୍ୟ ହେଉଛି ଗୋଟେ 3 ବର୍ଷ ଉତ୍ତରେ ଆସିକିରି ସମସ୍ତଙ୍କରେ ପ୍ରାୟ ହଜାର ହଜାର ଲୋକ ଜମା ହେଇଯାଉଛନ୍ତି ଯଜ୍ଞରେ ଚାଲିଛି ସେମିତି ମହାପ୍ରଭୁର ଇଏରେ ପ୍ରାଧାନ୍ୟରେ ଆଉ ସହଯୋଗ ମଧ୍ୟ କରୁଛନ୍ତି ଏମିତି